ཇུ་ལེ། དེ་ནས་བཟང་སྤྱོད་སྨོན་ལམ་མ་ས་བཅད་གསུམ་ཡོད་དེ་ནོག། དེ་ནང་ནས་ད་སྦྱོར་བ་ཚོགས་བསགས་སྒྲིབ་སྦྱང་གི་ཆེད་དུ་ཡན་ལག་བདུན་པ་བཤད་པ་ལ། དེ་ནས་ས་བཅད་བདུན་ཡོད་དེ་ནོག། དེ་ནང་ནས་དྲུག་པ། དེ་ནས་མྱ་ངན་ལས་མི་འདའ་བར་བཞུགས་པར་གསོལ་བ་འདེབས་པ། དེ་ནས་བཟང་སྤྱོད་སྨོན་ལམ་གྱི་ཤོ་ལོ་ཀ་11པ་ཡིན་ནོག། མྱ་ངན་འདས་དོན་གང་བྱེད་དེ་དག་ལ། འགྲོ་བ་ཀུན་ལ་ཕན་ཞིང་བདེ་བའི་ཕྱིར། བསྐལ་པ་ཞིང་གི་རྡུལ་སྙེད་བཞུགས་པར་ཡང་། བདག་གིས་ཐལ་མོ་རབ་སྦྱར་གསོལ་བར་བགྱི། དེ་ནས་ཕྱོགས་བཅུའི་འཇིག་རྟེན་གྱི་སྒྲོན་མ་དེ་ནས་སངས་རྒྱས་བཅོམ་ལྡན་འདས་སུ་ཞིག་གིས་གལ་ཏེ་མྱ་ངན་ལས་འདའ་ཅེས་སི་ཕི་ཡ་མྱ་ངན་ལས་འདའ་ཅེས་སི་དེ་ནས་ཐུགས་བཞེད་དེ་དག་ཡོད་ན་དེ་ནས་བདག་གིས་ཐལ་མོ་དེ་རྒྱ་ལ་བཅོས་སེ་རབ་ཏུ་སྦྱར་ནས་དེ་ནས་བསྐལ་པ་ཞིང་གི་རྡུལ་ཙམ་ཞིག་ཡོད། དཔེར་ན་བསྐལ་པ་མང་པོ་ཞིག་བཞུགས། དཔེར་ན་ཞིང་གི་རྡུལ་ལ་གྲངས་མེད་མཁན་ཙོགས་ཤིག་བསྐལ་པ་ཡང་དེ་ནས་གྲངས་མེད་པར་དེ་ནས་བཞུགས་ཤེས་སི་ཕི་ཡ་ང་གསོལ་བ་བཏབ་པས། དེ་ནས་རྒྱུ་མཚན་པོ་ཅི་ཕི་ཡ་ཡིན་ཟེར་ན་འགྲོ་བ་སེམས་ཅན་ཐམས་ཅད་ལ་དེ་ནས་ཕན་པ་ནང་བདེ་བ་འབྱུང་ཅེས་སི་ཕི་ཡ་དེ་ནས་སངས་རྒྱས་ཉེ་ཞ་སུ་དང་སུ་ཡིན་ན་ཡང་མྱ་ངན་ལས་མ་འདའ་བར་དེ་ནས་བཞུགས་ཟེར་ངས་གསོལ་བ་བཏབ་པས། འགྲོ་བ་སེམས་ཅན་ཐམས་ཅད་དེ་ཕི་ཡ། དེ་ནས་དེའུ་མྱ་ངན་ལས་མི་འདའ་བར་བཞུགས་པར་གསོལ་བ་འདེབས་པ་ཡིན་ནོག།